ເນາະ ເກັບຖົງຢາງ ໄປເອົາຜັກຫອມເປກ່ອນປະ. ສະບາຍດີປ້າລຸງ. ມືດແທ້ວະ ປ່ຽນມຸມ ປ່ຽນມຸມ. ສະບາຍດີໄໝ? ເອົາ ສະບາຍດີປ້າລຸງ. ອາຢາ ໄປ ໄປເອົາຜັກຫອມເປກ່ອນ. ຜູ້ຢູ່ຕົ້ນມະຂາມ ຜູ້ຢູ່ຂອງວ່າ. ສະບາຍດີເດີພີ່ນ້ອງ ຍິນດີຕ້ອນຮັບເຂົ້າສູ່ຊ່ອງແມ່ນ້ອງບອຍ. ມື້ນີ້ນ້ອງບອຍຊິໄປຫາຜັກກັບນ້ອງບິກ ຫາຜັກກິນກັບລາບໝູນ້ຳຕົກ ໝູນ້ຳຕົກ. ນີ້ ໄມ້ເດ້ບໍ່ບິກ? ໄມ້ມາຕ່ອຍໝາກລິ້ນໄມ້ນີ້. ໂອ້ ຊ່ຳນີ້ໂດດກະເທິງ ນ້ອງບິກວ່າຜູ້. ຮະ? ອັນໃດ? ເອົາມາເປນະ. ເອີ ເອົາຫຼາຍໂລດກໍໄດ້ ເອົາຊ່ຳເຕັມຖົງຢາງນະ. ມັນຫຼາຍຢູ່ແລ້ວຜູ້ ຢູ່ທາງນັ້ນຜູ້. ຄືເປັນມືດໆວະ ໂທລະສັບກະ. ນີ້ ອັນນີ້ສວນດອກກະຈຽວກັບມັນມ່ວງຂອງນ້ອງບອຍ ທີ່ນ້ອງບອຍກັບພໍ່ມາປູກ. ດອກມັນນະຫຼາຍແລ້ວ ບໍ່ມີໃຜກິນຊ້ຳ ປາມັນຈົນແກ່ຈົນເຖົ້າໄປແລ້ວ. ນີ້ສວນຜັກຫອມເປ ມອງເຜີນໆ ນຶກວ່າຫຍ້າ ມັນຫຼາຍແຮງອີ່ຫຼີເດ້ປ້າລຸງເອີຍ. ໂອ້ ແມ່ນເບິດເດ້ນີ້ນະ ແມ່ນຜັກຫອມໃບເລື່ອຍເບິດ ຜັກຊີໃບເລື່ອຍ ແມ່ນເບິດນະ ຂຽວໆ ແມ່ນເບິດຜູ້ ງາມແຮງອີ່ຫຼີຜູ້. ອັນນີ້ບໍ່ໄດ້ມາປູກເດ້ ເພິ່ນເກີດເອງເພິ່ນ. ປອດ ໃນມັນໄຫຼຕາມນ້ຳຝົນມາ. ໃນມັນມາເອງມັນ ແລ້ວກະເໝາະເຈາະກັບຝຸ່ນຂີ້ງົວເລີຍ ເພາະວ່າງົວນ້ອງບອຍຊິຜູກໄວ້ຢູ່ນີ້ຢູ່ຊຸມື້ຊຸມື້. ບັດນີ້ຝົນຕົກ ນ້ຳມັນກໍໄຫຼລົງມາ. ຕອນຕະກີ້ຮ້ອນເດ້ ມັນຮ້ອນແດດ ມັນກໍມານັ່ງເຊົາຢູ່ນີ້. ເອີ ບັດນີ້ມັນເພິ່ນ ໂອ້ຍ ຜູ້ ເບິ່ງກໍ ໂອ້ຍ ມີແຕ່ໃບໃຫຍ່ໆງາມໆ. ປອດ ຂຽວງາມຄັກຂະໜາດ ຜູ້ ຜູ້ໃດຢາກໄດ້ນະ ມາເກັບເອົາເລີຍ ບໍ່ໄດ້ຂາຍນີ້ ມັນຫຼາຍເກີນ. ຂາຍເຮືອນກໍມີ. ຢູ່ຂ້າງເຮືອນນ້ອງບອຍກໍມີເດ້ ຢູ່ສວນຖົ່ວພູນະ. ບາງຄົນເຂົາເຈົ້າມາຂໍໄປປູກ ປູກກໍບໍ່ເຄີຍຕິດເພິ່ນວ່າ ມາເອົາຢູ່ຕະຫຼອດ ຫາກບໍ່ເຄີຍຕິດ. ບັດຂອງນ້ອງບອຍກໍຄືບໍ່ຕ້ອງປູກອັນນີ້ນະ ຜູ້ ເຕັມທີ່ຢູ່. ໂອ້ ເປັນເຫງົາ ເປັນເຫງົາຢູ່ເດ້ປ້າເດ້. ນ້ອງບອຍຊິພາໄປເບິ່ງ ຢູ່ແຄມຮົ້ວພຸ້ນກໍປອດ ມີແຕ່ຍອດງາມໆ ມັນຫຼາຍເກີນພຸ້ນ ລາມໄປເບິດທົ່ວທີບທົ່ວແດນ. ນີ້ກໍມີແຕ່ຍອດງາມໆຄືກັນເລີຍເດ້ນີ້ນະ. ໂອ້ ທີດຽວ ພີ້ ທາງພີ້ກໍມີພຸ້ນ ດອກເພິ່ນແຮ່ງອອກຫຼາຍບາດນີ້ ແຮ່ງດອກຫຼົ່ນ ແຮ່ງກໍຫຼາຍຂຶ້ນ. ໂອ້ ທີໂທ ສະອອນ ສະອອນ ຫຼາຍແຮງ ພີ້ ເປັນເຫງົາ ເປັນເຫງົາ ພີ້ ທາງນີ້ກໍມີ. ໂອ້ ໂທ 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 ຫຼາຍ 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 ວ່າ ເກັບຜັກຊີໃບເລື່ອຍແລ້ວ ແລ້ວກະນ້ອງບອຍຊິໄປເອົາໝາກລິ້ນຟ້າ ຫຼືວ່າລິ້ນໄມ້ເນາະ ໄປເອົາກິນກັບລາບໝູ ແລ້ວກະຍອດກະຖິນ. ໄປ ໄປເອົາໝາກລິ້ນໄມ້ ແປັບດຽວ ເຕັມຖົງ ແປັບດຽວ ນັ່ງເອົາໂມງດຽວໜຶ່ງ ນ້ອງບິກເອົານະ ຮອດບໍ່ລົດຊ້ຳ ແປັບດຽວເຕັມຖົງແລ້ວ ເຕັມຖົງໜຶ່ງແລ້ວ. ໄປ ໄປ ໄປເອົາໝາກລິ້ນໄມ້ທີນີ້ເຮົາ. ມາ ໄດ້ສອງຢ່າງລະ ໄດ້ໝາກລິ້ນຟ້າ ແລ້ວກະຜັກຊີໃບເລື່ອຍພຸ້ນ. ດົກກະດົກອີ່ຫຼີເດ້ປ້າລຸງເອີຍ. ເບິ່ງ ນ້ອງບອຍຊິຊູມເບິ່ງພຸ້ນ ເປັນເຫງົາ ເປັນເຫງົາຢູ່. ບັດນີ້ເພິ່ນບໍ່ມີໃຜກິນ. ເອີ ພີ້ ລາມອອກມາເບິດ ດົກເບິດທຸກຢ່າງ ຢູ່ບ້ານນ້ອງບອຍ. ເຮືອນນີ້ມີທຸກຢ່າງ. ອັນນີ້ໄປ ໄປເອົາຍອດກະຖິນບັດນີ້ ສາມຢ່າງ. ເອົາຕົ້ນກະຖິນແລ້ວ ນ້ອງບອຍຊິປີນຂຶ້ນໄປເອົາແລ້ວບັດນີ້. ໄປທາງໃດ? ບໍ່ຢາກຢຽບອັນນີ້ເດ້. ອັນນີ້ນະໄກ່ກິນເບິດແລ້ວ ໄກ່ກິນຮອດອັນນີ້. ງາມອີ່ຫຼີ. ນ້ອງບອຍຊິຫັກລົງໄປເລີຍ ເພາະວ່າໃຫ້ເພິ່ນແຕກກິ່ງຕ່ຳໆ ບໍ່ໃຫ້ເພິ່ນຂຶ້ນສູງ ຈັ່ງບໍ່ລຳບາກຕອນຂຶ້ນ. ເອົາໄປໃຫ້ງົວເລີຍ ເລືອກເອົາຍອດມັນແລ້ວກໍໃຫ້ງົວເລີຍ. ໄປ ພໍ່ ລົງມາໄດ້ ມາຮັບໄໝ? ອ້າວ ຜົມຈະລົງຍັງໄງຄັບຄຸນບິກ? ຕິດ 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 ເອົ້າ ເພິ່ນມາຢືນງົງໄກ່ຢູ່ນີ້. ໄດ້ທີ່ບໍ່ໄດ້ກໍເອົາໄປໃຫ້ງົວກິນ. ເອົາຕາ ຄືກາ ໄມ້ຖືກຕາ. ໄດ້ແລ້ວ ຍອດກະຖິນອ່ອນ ນີ້ ໄປ ອັນນີ້ຈະຮຸບໄປໃຫ້ງົວ ໄປ ມາເບິ່ງແມ່ບົວເພິ່ນເຮັດແນວກິນດີກວ່າ. ກ້ອງຄືບໍ່ໂຟກັສ. ມາຮອດເຮືອນລະ ມາເດີ. ເປັນຫຍັງ? ພີ່ນ້ອງ ນ້ອງບອຍເອົາໝາກລິ້ນມາໃຫ້ແມ່ ຄວາມແກ່ພີ່ນ້ອງ ບໍ່ຈັກໝາກອ່ອນໝາກແກ່ເລີຍຈ້າ ລູກ. ມັນນ້ອຍໆ ນີ້ກໍຄືແກ່ ແກ່ເບິດແລ້ວໝາກນ້ອຍ ແຕ່ກໍໄດ້ຢູ່ໜ່ວຍໜຶ່ງນີ້ ກິນບໍ່ເບິດດອກ ປ້າບົວຊິກິນສົດໆໂລດ. ກິນດິບມັນຈັ່ງຫວານໜ້ອຍໆ ແຕ່ກໍໄດ້ຢູ່ໜ່ວຍໜຶ່ງ. ອັນນີ້ປີ້ງໝູ. ສະຫວັດດີຈ້າ ວັນນີ້ທຳເມນູນ້ຳຕົກນະຈ້າ ໝູນ້ຳຕົກ ນ້ຳຕົກໝູ ໝູນ້ຳຕົກ. ສະບາຍດີຍາມແລງເດີຈ້າພີ່ນ້ອງ. ດຽວກໍພໍແລ້ວ. ວັນນີ້ນຳສະເໜີໝູນ້ຳຕົກ ໃຫ້ລູກໆໄປຫາຜັກໃຫ້ຢູ່ນີ້. ອຸ້ຍຕາຍ ເອີ ໄປເກັບບັກຖົ່ວພູອີກ ໄດ້ແລ້ວບໍ່ຈັກ? ຈັກໜ້ອຍກ່ອນ ຈັກໜ້ອຍເນາະ. ມາເບິ່ງຂັ້ນຕອນເຮັດບັດນີ້. ໄປ ໄປເກັບໝາກຖົ່ວພູບັດ ໄດ້ຜັກເກືອບຄົບແລ້ວ. ເຮີ້ຍ ເຈົ້າເກັບໂລດ. ແມ່ຊິເຫັນຮຸ່ງບໍ່ລະ? ມາ ມາ ເຮົາຊິເກັບຊະ. ເບິ່ງ ໃຫ້ແມ່ປີນກ່ອນ. ເອົາ ປີນ ແລ້ວກໍລົ້ມອີກ. ເອີ ຮະ ເອົາພີ່ນ້ອງ ເກັບບັກຖົ່ວພູກິນກັບລາບໝູກ່ອນ ກັບນ້ຳຕົກໝູ. ຄືເປັນເຫັດຂຸ່ນນົວຢູ່. ມັນບໍ່ຢາກແຈ້ງເນາະ. ມັນແສງມັນເຂົ້າທຸກດ້ານເດ້. ມັນມືດບໍ່? ບໍ່ ມັນຂຸ່ນນົວຢູ່. ໄມ່ໃຊ່ ຄືມີແຕ່ເຄືອລະບັດນີ້. ລຸງພອນເພິ່ນວ່າກິນກໍບໍ່ຫວາດບໍ່ໄຫວ ບັດປ້າບົວມາຫາມັນຄືບໍ່ມີ. ມາ ຊິຂຶ້ນເກັບນີ້ ໂອ້ຍ ຕາພໍດີເອງນະ. ມາ ມາ ຢູ່ໃນສາຍລູກ. ເອົາໝາກນ້ອຍໝາກໃຫຍ່. ໂອ້ຍ ໝາກພໍດີກິນແລ້ວເນາະ. ບໍ່ ແມ່ເກັບເອງກໍໄດ້. ມືແມ່ບໍ່ໃສ່. ໂອ້ ເບິ່ງແນ່ນີ້ນະ ມາແຍ່ງເອົາແມ່. ໄກ່ນ້ອຍໆໜຶ່ງກໍຕີກັນແລ້ວ. ແມ່ຕີເອີຍ. ເອີ ຕີກັນຕັ້ງແຕ່ຢູ່ໃນໄຂ່ຢູ່ຈັກນີ້ນະ. ເອີ ຫຶ ແຍ່ງເອົາແມ່. ແລ້ວກໍເຫງົາແລ້ວ ເຈັບຫັ້ນລະກະ ອອກໄປ. ໂພດເຈົ້າຂອງຍັງໄປອັນຊື້ເຄົ້າງົວ ຊື້ເຊືອກເຄົ້າງົວຢູ່. ມາເດ້. ມາແລ້ວບໍ່ນະ? ບໍ່ຫຼາຍດອກ ເອົາຊ່ຳກິນລະ ຫາກບໍ່ເຫັນຮຸ່ງພໍປານໃດດຽວນີ້. ປ້າບົວກໍຕາບໍ່ດີແລ້ວພີ່ນ້ອງເອີຍ ຕາຟ້າຕາຟາງແລ້ວ. ນີ້ ນີ້ ລູກມັນບໍ່ງາມ ເກັບໄປ. ເຫັນກໍຢືມເກັບນຳໂລດແຫຼະ. ໄປຫາແມ່ ແມ່ບໍ່ຢູ່. ນີ້ ສອງລູກ. ປ້າບົວກໍຄ້ຳໆໄປຖືກໜ່ວຍ ມັນກໍດຶງເອົາພີ່ນ້ອງເອີຍ. ອັນນີ້ເພິ່ນແມງອະ ຄວາມບໍ່ເຫັນຮຸ່ງ. ຄ່ຳໆ ໄປໂລດ. ເອົາ ໃສ່ ພໍແລ້ວເດີ ພໍແລ້ວ ກິນໄປ. ໂອ້ຍ ໂຕນີ້ມັນແກ່ແລ້ວລູກ. ເອົາໝາກລິ້ນໄມ້ກະແກ່ ເກັບໝາກຖົ່ວພູໃຫ້ແມ່ກະຍັງແກ່ຢູ່ນີ້ພີ່ນ້ອງ ກິນບໍ່ໄດ້ແນວນີ້ລູກ. ໂອ້ ລູກຂ້ອຍພີ່ນ້ອງເອີຍ ເກັບໝົດ ບໍ່ສົນວ່າແກ່ວ່າອ່ອນ. ບາງສິ່ງບາງຢ່າງກະຮູ້ ບາງສິ່ງບາງຢ່າງກະບໍ່ຮູ້ ບໍ່ຮູ້ໄດ໋ລູກຂ້ອຍນີ້ໄດ໋. ເຂົາບໍ່ເຄີຍເກັບຜັກເນາະ. ບໍ່ຮູ້ຈັກກະບໍ່ຮູ້ຈັກອີ່ຫຼີ. ຄັນວ່າໝາກລິ້ນໄມ້ກະຈົນມັນຊິແຕກເປືອກແຫຼະ ຄວາມແກ່. ໂອ້ ແມ່ຈົ່ມບໍ? ໂອ້ຍ ບໍ່ໄດ້ຈົ່ມເດ້ພີ່ນ້ອງ ເວົ້າໃຫ້ພີ່ນ້ອງຟັງຊື່ໆ ບໍ່ໄດ້ຈົ່ມໃຫ້ລູກໃຫ້ເຕົ້າເດີ. ບໍ່ເຊື່ອດອກ ບໍ່ເຊື່ອດອກ. ຢ່າດຣາມ່າປ້າບົວເດີ ວ່າຈົ່ມໃຫ້ລູກໃຫ້ເຕົ້າເດີ. ດຣາມ່າເລີຍ ດຣາມ່າເລີຍ ດຣາມ່າເລີຍ. ທົວລົງປ້າບົວໂລດ ຈົ່ມໃຫ້ນ້ອງບອຍ. ບໍ່ໄດ້ຈົ່ມ ເວົ້າໃຫ້ພີ່ໃຫ້ນ້ອງຟັງວ່າລູກປ້າບົວນະ ບາງສິ່ງບາງຢ່າງກະບໍ່ຮູ້ອີ່ຫຍັງ ເອົາຊະເລີຍ. ຕ້ອງມາອົບຮົມກັນໃໝ່ແລ້ວເນາະພີ່ນ້ອງເນາະ. ເອົາ ພໍແລ້ວ ກິນບໍ່ເບິດດອກນີ້ ຈົ່ມກະພໍແລ້ວ ເກັບກະພໍແລ້ວພີ່ນ້ອງ. ແຕ່ວ່າບໍ່ໄດ້ຈົ່ມ. ເອີ ເວົ້າຊື່ໆ. ໄປ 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 ໄປເຮັດນ້ຳຕົ້ມໝູພໍແລ້ວນີ້ ກິນບໍ່ເບິດດອກ. ຂັ້ນຕອນหั่ນລະສຸກແລ້ວ ແລ້ວສຸກແລ້ວຈ້າ. ດຽວຫັ້ນກ່ອນ. ອ້າວ ລືມ ແມ່ນ້ອງບອຍ. ແມ່ນຈ້າ ແມ່ນ ແບບນີ້ລະຈ້າ. ຊິມ ຊິມ ຊິມ. ຊິມກະແຊບ. ຕຽມຫອມກ່ອນ ຕຽມຫອມກ່ອນຈ້າ. ໃສ່ຫອມເຍີະໆ ນ້ຳຕົກນີ້ ແຕ່ຈະບໍ່ມີສະລະແໜ່ ສະລະແໜ່ບໍ່ມີມື້ນີ້. ໃສ່ມັນ ແລະ ໃສ່ ແຊບແລ້ວ ສ່ຳນີ້ກະແຊບແລ້ວ. ພີ່ນ້ອງເອີຍ ໂທລະສັບປ້າບົວຈັກເປັນອີ່ຫຍັງມື້ນີ້ ທັງວັນໂຫຼດຄລິບບໍ່ໄດ້ຈ້າ ຖ່າຍຫຍັງລົງໄປກະໂຫຼດບໍ່ໄດ້ມື້ນີ້ ມິດຈີລີຈ້າ. ເປັນນຳເນັດ ເປັນນຳອີ່ຫຍັງ ເປັນນຳເນັດ ກະຄືເຮັດແນວອື່ນພັດໄດ້ຢູ່ສະ. ມັນບໍ່ກ່ຽວກັບເນັດນະ. ເອີ ເຮົາໂຫຼດຄລິບລົງນະ ໂຫຼດ 1 ນາທີແລ້ວ ຄລິບນະ. ອາລົມເສຍຂະໜາດປ້າບົວພີ່ນ້ອງ. ມັນຂັ້ນຕອນປະມວນຜົນນະບໍ່ໄດ້. ຖ່າຍເທົ່າໃດຄລິບກະໂຫຼດລົງບໍ່ໄດ້ ຍົກເລີກເບິດ. ຍັງມາລໍລຸ້ນອີກຄລິບນີ້ຈ້າ. ປ້າຊີວ່າເປັນນຳກັນເບິດ. ເປັນຄືກັນເບິດບໍ? ເອີ ຂອງໃຜກະ ປ້າຊີວ່າຂອງໃຜກະເປັນຄືກັນ. ເປັນອະໄລເນາະ ເຊັງໆ ພີ່ນ້ອງເອີຍ ປ້າບົວລະຫງຸດຫງິດທັງວັນເລີຍມື້ນີ້ນະ. ຖ່າຍ ບໍ່ແມ່ນບໍ່ຖ່າຍຄລິບນະ ຖ່າຍແຕ່ວ່າໂຫຼດລົງບໍ່ໄດ້. ໂຫຼດລົງແລ້ວກະລໍປະມວນຜົນ ລໍປະມວນຜົນຢູ່ຫັ້ນພີ່ນ້ອງ ແຕ່ບໍ່ປະມວນຜົນ ໝຸນລູກອັນລອຍໆ ຢູ່ຫັ້ນ. ລໍຕັ້ງແຕ່ທ່ຽງຈົນ 4 ໂມງເຢັນ. 4 ໂມງແລງຍັງບໍ່ໄດ້. ມາລອງໃໝ່ ມາລອງໃໝ່ອີກລອບຄ່ຳນີ້ຊິເປັນແນວໃດລະ? ຄັນເຫັນຄລິບນີ້ກະສະແດງວ່າລົງໄດ້ ຄັນບໍ່ເຫັນກະສະແດງວ່າລົງບໍ່ໄດ້. ຄັນປ້າບົວຍັງງຽບອີກກະສະແດງວ່າບໍ່ໄດ້ອີກບໍ? ແລ້ວຊິເວົ້າໄປເຮັດຫຍັງພີ່ນ້ອງວ່າ? ກ່ອນປ້າໄປດຶງເຊືອກງົວໃຫ້ພໍ່ດູ. ບໍ່ໄດ້ອີກ ເອົາໂຕນັ້ນແຫຼະ ພໍ່ຈະເອົາດາມມັນຈາກປາກ ເປັນອະໄລ? ໄປຊ່ອຍກັນໃຫ້ມັນແລ້ວ ຈັ່ງມາກິນເຂົ້າລູກ. ກະຕອນນີ້ກະຫັ້ນໄປກ່ອນ. ຖອດ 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 ຖອດ. ເອົາບົວຕຽມຫອມກ່ອນແລ້ວ. ອັນນີ້ຫັ້ນໝູ. ປ້າລຸງຕ້ອງການເຫັນແບບນີ້ບໍ່ພີ່ນ້ອງ? ພີ່ນ້ອງຕ້ອງການເຫັນພາບແບບນີ້ບໍ່? ເຫັນອະໄລອະ? ເຫັນພາບເຈ້ຈຽບມາເຮັດກິນແຕ່ງຢູ່ຄົວກິນບໍ່ຈ້າ? ກົດມາ ກົດໜຶ່ງມາລັວໆ ເດີຈ້າພີ່ນ້ອງ. ມີການກົດໜຶ່ງອີກ. ກົດໜຶ່ງມາລັວໆ ເດີ ຖ້າຕ້ອງການເຫັນພາບແບບນີ້. ດີບໍ່ຫຼືບໍ່ດີ? ຖ້າເພິ່ນລຸກມາເຮັດແບບນີ້ນະ ພີ່ນ້ອງວ່າດີບໍ່ຫຼືບໍ່ດີ? ຫັ້ນນາແທ້ເຮີ້ຍ. ອີບ ໂຄໂລເຄເລຢູ່ພີ່ນ້ອງ ເຈ້ຈຽບນະ. ເອົາລະ ແກ່ເບິດແລ້ວບໍ່? ໂອເຄ ມາປຸງກັນບາດນີ້ ມາປຸງ ມາປຸງ ປຸງ ປຸງ ປຸງ. ມາປຸງແລ້ວພີ່ນ້ອງ ປ້າບົວລົງມືເອງ. ນ້ຳຕົກ ແຕ່ປ້າບົວຊິໃສ່ປາຮ້ານິດໜຶ່ງເດີຈ້າ. ອາຫານອີສານອີ່ຫຍັງກໍຕ້ອງໃສ່ປາຮ້າຈ້າ. ລາວ ອາຫານລາວ ລາວລ້ວນໆ. ບໍ່ມີອີສານປະສົມ. ແມ່ນມັນຕົກບໍ່? ງູນ້ອຍຢ່າງໃດອ່ຽນ. ບໍ່ຕ້ອງເຮັດເຜັດເນາະລູກ ກິນກັບລູກໂດດເອົາເນາະ. ເຂົ້າຂົ້ວຢູ່ໃນເອີຍ? ນີ້ ສິ່ງທີ່ຂາດບໍ່ໄດ້ຄືເຂົ້າຂົ້ວ ນ້ຳຕົກ ນ້ຳຕົກເນາະ. ໂອ້ ເຂົ້າຂົ້ວ ເຂົ້າຂົ້ວຫຼາຍໂພດແລ້ວພີ່ນ້ອງເອີຍ. ຍັງບັກຫຼາຍໆໜຶ່ງ ມັນເຫິງໄປ ມັນກໍບໍ່ຢາກຫອມປານໃດເດ້. ພັດບໍ່ຄ່ອຍລາບຄ່ອຍກ້ອຍປານໃດ ປ້າບົວກໍໄດ້ນະ. ອຸ້ຍ ລືມໝາກນາວພີ່ນ້ອງ ລືມໝາກນາວ ແປັບໜຶ່ງເດີ ໄປເອົາໝາກນາວກ່ອນ. ຂາດມະນາວກໍໄມ່ອະລ່ອຍແລ້ວເນາະພີ່ນ້ອງ. ມະນາວຫວດຈັກໜ່ອຍ. ບໍ່ຕ້ອງເອົາປ່ຽວປານໃດເນາະ. ໃສ່ນ້ຳຮ້ອນນິດໜຶ່ງກ່ອນ ແຫ້ງຫຼາຍກໍບໍ່ມັກປານໃດເດ້ ປ້າບົວກໍໄດ້ ໃສ່ນ້ຳຮ້ອນນຳ. ແຫ້ງຫຼາຍກໍບໍ່ແຊບຈ້າ. ໂອ້ຍ ເກະກະເດ້ ຢູ່ໂຕະພີ່ນ້ອງ. ຊິເຫັນຮຸ່ງບໍ່? ກິນຢູ່ແຂກ ຄັນຍາມຄ່ຳນະ ມັນບໍ່ເຫັນຮຸ່ງ. ໃສ່ເຂົ້າຂົ້ວແໜ້ນໆ ພີ່ນ້ອງ ແຕ່ວ່າໃສ່ພິກບໍ່ຫຼາຍ. ມາດູ ເຮັດຫຍັງ? ປອກໝາກຫຸ່ງສຸກ ປອກ ເອີ ປອກກິນແດ່. ໂອ້ຍ ໝາກນາວຖືກມື ແຊບ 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 ແຊບ. ຫອມລົງໄປພີ່ນ້ອງ ຫອມເຍີະໆ. ໃສ່ບໍ່ຫອມແດງຫົວນະ? ໃສ່ເລີຍ ໃສ່ບໍ່? ໃສ່ ແປັບໜຶ່ງ. ພໍໄໝ? ຖືວ່າເສັດສິ້ນພີ່ນ້ອງ ລໍນ້ອງບິກກັບພໍ່ມາກໍກິນໄດ້ຈ້າ. ຕິດຕາມຄລິບກິນທີ່ຄລິບເຈ້ຈຽບເດີພີ່ນ້ອງຈ້າ. ສຳລັບປ້າບົວກໍຊິເກັບພາບບັນຍາກາດໄວ້ສ່ຳນີ້ລະຈ້າ. ແຕ່ງຢູ່ຄົວກິນຍາມແລງຈ້າພີ່ນ້ອງ. ຝາກແດ່ເດີ ຝາກເຂົ້າມາເປັນກຳລັງໃຈໃຫ້ປ້າບົວ ແລະ ຄອບຄົວເດີຈ້າພີ່ນ້ອງ. ຂອບຄຸນທຸກກຳລັງໃຈ ຂອບຄຸນທຸກໄລທຸກແຊ. ໄປລະຈ້າ ສະບາຍດີ ສະບາຍດີພີ່ນ້ອງ.